ສະບາຍດີເດີ ນ້ອມນະມັດສະການຄຸນພະລັດຕະນະໄຕ ຄຸນພະພຸດພະທຳເນາະ ຄຸນພະຂອງຄູບາອາຈານ. ໂດຍ ມື້ນີ້ກໍເປັນມື້ສຸດທ້າຍເນາະ ມື້ປີໃໝ່ກໍບໍ່ແມ່ນພີ່ນ້ອງເນາະ ມື້ສົງພະມື້ສຸດທ້າຍ ມື້ຕົບພະເຈດີ ຫຼືວ່າມື້ສ້າງພະເຈດີຊາຍ ຫຼືວ່າເຈດີຊາຍນັ້ນແຫຼະເນາະ. ແຖວກັນມາ ລຽນແຖວກັນມາ ຜູ້ເຖົ້າ ຜູ້ເຖົ້າ ຢ່າມາ ຢ່າມາ ຜູ້ເຖົ້າ ມາ ມາ ທາງພະສາສະໜາ ມາແມ່ ພະຄູບາອາຈານ ພະອາຈານໃຫຍ່ສົມຄິດ ໄປບອກເຈົ້າມາແລ້ວເປັນຫຍັງ ເພິ່ນກໍໄດ້ນຳໜ້າພາທາງເນາະ ນຳໜ້າພາທາງ ຫຼືວ່ານຳພໍ່ແມ່ພີ່ນ້ອງຊາວບ້ານດອນປາໄຫຼເນາະ ເພິ່ນໄດ້ມາຫົດມາສົງ ຊິໄປຖຽງໄດ້ ມາ ມາ ແມ່ເຖົ້າ ມາ ມາ ເພິ່ນໄດ້ມາຫົດມາສົງ. ມານີ້ ເອົາທີ່ໄປຫົດ ເຊີນ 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 ຜູ້ເຖົ້າຜູ້ແກ່ເດີ ສົງນຳຫຼັງຂ້ອຍເລີຍນີ້ ສົງໄປເລີຍນີ້ ສົງໄປເລີຍ ສົງໄປເລີຍ ບັດນີ້ ສົງໄປເລີຍ ສົງໄປເລີຍ ລູກ ໄປຫົດພະພຸດທະຮູບ. ໂອ້ຍ ຈະມານັ່ງບໍ່? ໄປສະໜັບສະໜູນ ພາກັນຫົດ ຫົດ ຫົດໄປເລື້ອຍໆ ເວລາເພິ່ນຊິໄປນັ່ງຖ້າຢູ່ພຸ້ນ ແລ້ວເພິ່ນຊິໃຫ້ໄປສົງເພິ່ນຢູ່ພຸ້ນ ຫົດພະພຸດທະຮູບກ່ອນເນາະ. ມື້ສຸດທ້າຍທີ່ເຮົາມາຫົດມາສົງພະພຸດທະຮູບເນາະ. ມີຫຍັງກະໃຜເຂົ້າມາເບິ່ງຄລິບນີ້ ຂໍໃຫ້ຢູ່ດີມີແຮງເດີ ສູ່ສຸຄົນເດີ. ຊື້ໄດ້ຂາຍໝານ ຫາຍພະຍາດໂລຄາ ແຄ້ວຄາດປາດປອດໄພຈາກໂລກໄພໄຂ້ເຈັບນານາປະການ. ສຳລັບຄລິບນີ້ກໍຊິຍາວແດ່ຈັກໜ້ອຍເນາະພີ່ນ້ອງເນາະ ເພາະວ່າບຸກຄົນເຮົາກໍຫຼວງຫຼາຍພໍສົມຄວນ. ໂອ້ຍ ເພິ່ນກອດເດ້ ໂອ້ຍ ໄມ່ເຮີ້ຍ ໄປເຮັດເດ້ ເຂົາໄປເອົາຢາມາເດ້ມື້ນີ້ນະ ຂ້າແຕ່ໝູ ຫົດແລ້ວລະໄປພຸ້ນເລີຍເດີ ເພິ່ນວ່າ ໃສ່ ນັ່ງໃສ່ມາໃສ່ ພຸ້ນ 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 ນັ່ງພຸ້ນແຫຼະ ນຳພາອາຈານ ສົງພະພຸດທະຮູບແລ້ວລະໄປສົງອັນພະອາຈານເດີ ບັດນີ້ເດີ. ມາຫົດມາສົງອາຫານໄປ ນີ້ກໍຊິເປັນເຈດີ ເຈດີຊາຍໃຫຍ່ ກອງບັກໃຫຍ່ເລີຍເດີພີ່ນ້ອງເນາະ. ຖ່າຍງາມເດີ ມືກ້ອງເດີ. ຕໍ່ໄປກໍຊິເປັນ ບໍ່ໃຫ້ຄາລະວານແລ້ວ ເຮັດໃຫ້ມັນແລ້ວ ແລ້ວ ຟັງຄວາມຂ້ອຍນີ້ນະ ໂອ້ຍ ຈະແມ່ນຫຼາຍແນວ ມັນທາແປ້ງພ້ອມເນາະ ທາແປ້ງໃຫ້ພ້ອມເດີຈັກໜ້ອຍ. ອັນນີ້ກໍຫຼັງຈາກ ທາງຫຼັງພຸ້ນນະ ແລ້ວ ທາງພຸ້ນກໍມາພີ້ເດີ ມາພີ້ເດີ ສົງພະພຸດທະຮູບແລ້ວ ລະມາສົງພະອາຈານ ສົງພະອາຈານເດີ. ຍ່າງໄປເລີຍ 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 ຕໍ່ແຖວພຸ້ນ ມາຕໍ່ແຖວທາງຫຼັງພີ້ ເຂົ້າມາ ບໍ່ໃຫ້ລັດກັນເດີ. ຜູ້ຖ່າຍຮູບມັນໄປຢູ່ເບື້ອງນັ້ນ ແມ່ເຖົ້ານັ່ງຢູ່ຫັ້ນເລີຍ ນັ່ງຕໍ່ເລີຍ ແມ່ເຖົ້ານັ່ງຕໍ່ຫັ້ນ ນັ່ງຕໍ່ເລີຍ. ຫົດຫົວຫົດຫຍັງກໍໄດ້ ມັນຮອດ. ຕອນນີ້ກຳລັງຫົດສົງເນາະ ພະອາຈານໃຫຍ່ ຍາທ່ານສົມພິດ. ນັ່ງຕໍ່ໄປ ນັ່ງຕໍ່ໄປ ຫົດຕໍ່ໄປ. ມາ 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 ສາທຸ ປີໃໝ່ນະ ນັ່ງຕໍ່ເລີຍແມ່ຍ່າ ແມ່ຍ່າໄປ ເຈົ້າເອົາຕັ່ງມານັ່ງຕໍ່ເລີຍເດີ. ໂດຍ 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 ເອົາຕັ່ງນັ່ງຕໍ່ກັນເລີຍ ບໍ່ເປັນຫຍັງ ນັ່ງຕໍ່ເລີຍ. ແມ່ຍ່າໃບນັ່ງຕໍ່ເລີຍເດີ. ໂດຍ ໂດຍ ໂດຍ. ໂອ້ຍ ອັນນີ້ເປັນພິທີເນາະພີ່ນ້ອງເນາະ ຫຼືວ່າພິທີທາງສາສະໜາທີ່ນັບຖືກັນມາແຕ່ບູຮານນະການເນາະພີ່ນ້ອງ. ເປັນປະເພນີອັນດີງາມເນາະ ຂອງຊາວພຸດເຮົາເນາະ. ຫຼັງຈາກ 3 ວັນເນາະ 14 15 16 ມື້ວັນທີ 17 ກໍໄດ້ຫົດສົງຂໍບຸນຂໍຄຸນນຳພໍ່ນຳແມ່ ນຳຄູບາອາຈານເນາະ. ນັ້ນກໍໃຜເຂົ້າມາເຫັນຄລິບນີ້ກໍຢ່າລືມກົດໄລກົດແຊໃຫ້ເດີພີ່ນ້ອງເດີ ເພື່ອເປັນກຳລັງໃຈເນາະ ໃຫ້ແກ່ຂ້າພະເຈົ້າຜູ້ເຮັດຄລິບເນາະ. ໂດຍ ແລ້ວກໍຂໍໃຫ້ທຸກທ່ານຈົ່ງມີໂຊກມີໄຊ ຢູ່ດີມີແຮງ ແຄ້ວຄາດປອດໄພຈາກໂລກໄພໄຂ້ເຈັບນານາປະການເນາະ ພີ່ນ້ອງເນາະ. ໄປໄດ້ ໄປຫົດ ໄປຫົດຍາຖ່ານພຸ້ນ ໄປຕັກເອົານ້ຳໄປຫົດ. ໂອ້ ໄປຕັກເອົາໂລດພຸ້ນ ຫາເອົາລູກ. ຮະ ຮະ ອັນນີ້ນະ ຢືມເອົາໂຖນຳເພິ່ນ ເອົາໂລດ. ຕໍ່ແຖວກັນຍາວເລີຍພີ່ນ້ອງເອີຍ ຕໍ່ແຖວກັນຍາວເລີຍບາດນີ້. ບັນຍາກາດອັນໜຶ່ງເນາະພີ່ນ້ອງເນາະ ທີ່ທາງຍາທ່ານ ຫຼືວ່າພະອາຈານສົມຄິດ ເພິ່ນກໍໄດ້ນຳໜ້າພາທາງ ນຳພາຕົນຍາດໂຍມເນາະ ຊາວບ້ານດອນປາໄຫຼ ບ້ານໃກ້ຊິດມິດໃກ້ຄຽງເນາະ ໄດ້ມາທຳບຸນມື້ນີ້ເນາະ ໄດ້ມາຫົດມາສົງເນາະ ມາຂໍບຸນຂໍພອນນຳພໍ່ແມ່ຄູບາອາຈານເນາະ ແລ້ວກໍຜູ້ຊົງຄຸນວຸດທິ ຍິງເຖົ້າຍິງແກ່ເນາະ ຂໍເພິ່ນມີອາຍຸໝັ້ນຂວັນຍືນ ໃຫ້ຢູ່ດີມີແຮງຕະຫຼອດປີຕະຫຼອດໄປ ໃຫ້ມີອາຍຸຍືນໆຍາວໆເດີ ສູ່ຜູ້ສູ່ຄົນເດີ ອາຍຸໝັ້ນອາຍຸຍືນ ເປັນຮົ່ມໂພຮົ່ມໄຊໃຫ້ລູກໃຫ້ເຕົ້າ ໃຫ້ລູກໃຫ້ຫຼານເດີ. ໂດຍ ໂດຍ ສາທຸ ໂດຍ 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 ໂດຍ. ມັນບໍ່ແມ່ນໄດ້ທັງເຮົາ ມັນຫຼາຍຄົນ ມັນກໍຕ້ອງໄດ້ເຈັບ ສິ່ງໃດທີ່ບໍ່ດີກໍໃຫ້ປັດເປົ່າໄປນຳປີເກົ່າພຸ້ນເດີ. ສຳລັບປີໃໝ່ ເອົາແຕ່ແນວດີໆ ເອົາສິ່ງດີໆເຂົ້າມາໃນຊີວິດ ເຂົ້າມາໃນຄອບໃນຄົວ. ໂດຍ. ເອົາລະພີ່ນ້ອງ ສຳລັບຄລິບນີ້ກໍ ຂ້າພະເຈົ້າກໍຊິໄດ້ຂໍຈົບຄລິບສ່ຳນີ້ກ່ອນເດີພີ່ນ້ອງເດີ. ເອົາໄວ້ພໍ້ກັນຄລິບໜ້າ. ສຳລັບຄລິບນີ້ເນາະພີ່ນ້ອງເນາະ ຖ້າໃຜເຂົ້າມາເບິ່ງ ຢ່າລືມກົດໄລກົດແຊເພື່ອເອົາບຸນນຳກັນເນາະພີ່ນ້ອງເນາະ. ອັນນັ້ນກໍ ຖ້າໃຜກົດໄລກົດແຊ ກົດຕິດຕາມຄລິບຂອງຜູ້ຂ້າເນາະພີ່ນ້ອງເນາະ ກໍຂໍໃຫ້ທຸກທ່ານຈົ່ງໂຊກດີ ຢູ່ດີມີແຮງ ຖືກເງິນໄດ້ເງິນ ຖືກທອງໄດ້ທອງ ເງິນໄຫຼນອງທອງໄຫຼມາ ໃຫ້ພີ່ນ້ອງເນາະ ບໍ່ໃຫ້ບົກເປັນຫາດ ບໍ່ໃຫ້ຂາດເປັນວັງ ແຕ່ນີ້ຕໍ່ໄປເດີພີ່ນ້ອງເດີ. ປີໃໝ່ປີນີ້ກໍຂໍໃຫ້ມີແຕ່ໂຊກແຕ່ໄຊ ສັບພະເຄາະ ສັບພະໂຊກ ສັບພະທຸກ ສັບພະໂສກ ສິ່ງໃດຂໍໃຫ້ໄປນຳປີເກົ່າເດີ. ສຳລັບປີໃໝ່ຂໍໃຫ້ມີແຕ່ສິ່ງດີໆ. ເອົາ ສາທຸ ເຈົ້າກໍໃຫ້ເຈົ້າຢູ່ດີມີແຮງເດີ ເຈົ້າໃຫ້ເຈົ້າລ່ຳເຈົ້າລວຍ ມີບຸນມີຄູນກັບບ້ານກັບເມືອງຕໍ່ໄປ. ສາທຸ.